ao vivo já, meu, olha. Ó. Ninguém quer ver, tem aqui. Vai, vai. Ei. Logo ali, logo ali. ไปฟูพี่ตัวอีกเหรอเนาะไปฟูพี่ตัวอีกเหรอเนาะเอาไปก่อนละจมูกยิงมาป่ะเนาะโฟไฟบ่าเอ้ยโบยอ่ะโบยตัวเนี่ยแหละจ้าอย่างเงี้ยไปฟูบ่าเนาะโบยตัวเนี่ยเสร็จแล้วอาไปก่อนละ ได้กูนะได้ได้เลยอ่ะอ่ะตั้งนี้ก็ตั้งนี้ก่อนก่อนก็นี่เราเปลี่ยนมีล่ะรัดที่เป็นไม่ตีด้วยกันเตะบวยเราไม่ฉีดดีเอ้ยเราเลยได้ๆๆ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 
ไปเอาก้มเลยแบงค์เฮียก้มเลยแบงค์เฮียโอ้โหจีบแบบต้องเล่นเนี่ยเฮ้ยบอยเสียไปคุณเด็กว่ะมีเดียละไอ้บอยเป็นไรไม่ก่อนฮะบอกมีเดียละเลยอ่ะมีไหมเดี๋ยวผ่านมีไหมไฟเอามาดูยาละยาอยู่นะโอเคเพียงนั้นมองเนี่ยมีดอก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 အဲ့တော့ပဒံ900ရမှာကိုမရသေးခုနက3သိန်းဟွာပြတာပေးလိုက်ပြီကတွင်းနေမှာဖိုက်အောမတူပါနော်ကောင်းတယ်ဗျာဒူလေးမိသွားပြီဗျာ။အိုးဘေးဘရိုကင်မိသွားပြန်ပြီဗျာနော်ဖိုင်အော်ပါပဲဗျာနော်ไฟออมัดดูบ่าวเลยไฟออมาเว้ยเนาะอ
Sip fiber, no? Kung mo broken siya na wewa yung. Tama ka sa nyo tapi yun. Tiba ko. Tapos. Pwede ba? Tapos may iba. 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 Tapos may你们俩在干嘛呢？我还念念嘛，你们。哎！哎呦！回家回家！三分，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 三
ဟုတ်လားတူတာဆိုတူတာဖိုက်တာပြည့်ရပဲဟုတ်ကဲ့ဟုတ်ကဲ့ဟုတ်ကဲ့ချင်းကတည်းကလည်းလုပ်တယ်ဒါမင်းလည်းတရားငါလည်းရှိတယ်75ပါနော်57ပါဗျာဝေးပါပါနော်ဘုရားဖရိုင်းရမြတ်ပါလေပြင်လဲပြင်မယ်အဲ့ဒါတူတာဖိုင်နယ်ရောပါစားတဲ့ပုံးကိုလည်းပို့ပြီးတော့ပြင်းထန်တယ်လားဟေး75ပါပေါင်းပါဗျာနော်57ပါเฮ้ยไอ้เสื้อเนี่ย75บาทก็ยอดเนี่ยแหละไม่เนี่ยหอดเลยครับกูโมเลยเฮ้ยพี่ว่าแล้วมันเตะบอลล่ะมั้ยเนี่ยเตะบอลได้มั้ยครับไอ้5บาทเนาะကိုချိန်ရပါဗျာ။ဟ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 ာ။ဖိုင်အိတ်ပါဟုတ်တယ်ဗျဘယ်ကြီးအနိုင်ကောင်းတယ်ဗျာနော်ဘယ်ကြီးကြမိရရနော်အိတ်ဖိုင်ပါနော်အိတ်ဖိုင်ပါဟာပဒံရှိကုန်းနဲ့ထောင်းလဲဟေးဟာဖိုင်အိတ်ပါထွန်းလာဝယ်ဘယ်ကြီးပေါက်လဲဖိုင်အိတ်ဟုတ်တယ်ဆက်လာရစစ်အိတ်ဖြစ်သွားပြီနော်ဟန်ဆောင်တဲ့တယောက်တည်းပါလေလို့ဟန်ဆောင်နေတာเฮ้ยเฮ้ยนัดละดาลีวาเฮ้ยเฮ้ยเซเว่นเอ๊ะเซเว่นโดนจีดาเนาะไอ้อ่ะ
哎是吧，喏，哎是吧。哎是吧，喏。是哎吧，喏。啊，不对，搞嘛呀？哎，是吧？喏。是哎吧？哎刘，哦，没等下，那么水龙头开到不里头的几啊？谁先打我了？啊，古莫里没老板嘞。哎，是吧？相对细吧的，喏。八万一元，喏，北方的。是哎吧，喏。帮我放下来了呢，哎是吧？帮我放来，白衣放来了呢。好，把这背了。好。啊，丢了不咯？哎呀，背了谁玩了？啊？不然谁先那龙那么那么要就多一个咯？不然谁搞我一个？不然谁搞我一个咯？啊，这老有人干啊！哎，我靠！这都给我拉了，对不对啦？不要来想你啊！哎，宝贝啊！哎呀！
ဟာပြန်မိပါကြင်ဗျာနော်ဟိုးထမ်းမိတာလေသုံးလုံးရှိပါလေနော်တမတ်မတ်တက်ဘူးဟာဘယ်နဲ့ဘယ်နဲ့ဘာဖြစ်နေလဲဘယ်နဲ့ဘာဖြစ်နေလဲไอ้สิบาเนาะปะไดเสียชิ้น3ลง3มันไม่อยากอยู่กว่าเนาะအမေလို့ရတယ်ဗျာ။ဘာလို့ကြိုက်တာပဲကို။အမေရမလို့။ကောင်းတယ်မရဘူး။ကျိုးနေတယ်ကောင်းဆက်ရဆက်လို့မရဘူး။ခေါ်လို့ရပါလား။ဟုတ်တယ်ပတန်စိတ်ဆိုးနေပြီကနော်။ရရရရ။ခဲတာခဲတာ။ရှေးကြီး။ယူရမိပါကြီး။ကြိုက်ရလားဒါကြီး။ကဲတမတ်တက်သွားပြီကနော်။7 8ပါ။တောက်တယ်လားခဲတာ။ဟုတ်ဟုတ်။ကဲကြိုက်ရလား။ဟုတ်ပါပါဘုရားရှင်တော်မင်္ဂလာပါဗျ။အိုးဒူးလေးမိပါပြီ။ဘိုးကြီး။အိုးဒူးလေးမိပါပြီဗျ။ဝေးတယ်ဗျာ။နောက်နောက်ထပ်စရုပ်သားမြောက်လုံးဖြစ်သွားပြီဗျာ။နော်ဘုံကိုအမှတ်ရမ်းမဟုလွှဲချုပ်မှုတွေဖြစ်နေဗျာ။ A7 ပါကဲတရားတရားဆဲလိုက်ပါဦးမင်းကဒီလိုချုပ်မထုတ်နိုင်ဘူးတွေ့ရချုပ်မလို့ရတယ်ရအမေရပါဗျောမမေရပါဗျောဦးကိစ္စောသူ့ကောင်လည်းဦးကောင်ပါဘူးဟောကြောက်လာကြည့်ဟဲ့ကြောက်နေပါမရှိဘူးလူတွေတော့ဘယ်တော့ဘယ်တော့ဟောရမယ်ဆက်ပြန်တွေ့ဟောဘယ်တော့ပါ7 8 7ပါဗျာနော်အော်ကျွန်တော်ပွဲတရားကျွန်တော်ထိုင်းရကစားသမားတွေလာမှကျွန်တော်ခက်တယ်ဗျာလဲရရအေးဘာလဲရိုက်တာမင်းမေ့စပ်ပတ်ဘိုးဘောင်းဝင်တယ်7 8ပါအေးရအေးအေးအော်မတူသွားပြီဗျာနော်9 8ဖြစ်သွားပြီဗျာနော်တက်ချင်ရောလာကြပါဟာရမလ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 ာရလက်အိပ်ပါနော吧那風我放了的翻他別了เนาะ
好嘞，那都给你把这单票拿一遍。对的，来。哎，哎吧。我不行，我。他查嘞。来了，来了。他多少？来了，来了，来来来。对，对，来了。兄弟，进来。来。来了，来了。喂，哎，别走啊，元老，不然我们再来点来元老。他别回马了。哎呀能拆了啊！别人好个节奏的嘛，喏。哎，我嘛，喏，嘛过一下那个，不等我嘛变大娃一边。对的，下去。哎。来了，来了，来了。搞嘛呀？那对不对？哪一位嘛，喏。那我也别多远，那不我也发说马进来就不带场进来马多远了？那我嘛。老王，老王，练阿斌呢？好几日嘛？那好干嘛？我也没表白哦。完了吧？那我嘛，那给我也别多一个。好个吧，骨头疼的阿斌呢？玩欧吧。玩欧吧。嗯，这不会不看对不？是吧？这他来的嘞，不能吧？给，等一下我随时弄对呀，那不然再来换大米了吧？玩奥巴了。就那么多的。
one all မှတ်တူပါပဲဗျာနော်မဟုတ်ပြန်တဲ့ broken တက်ပြီဆိုပြနောက်ထည့်လိုက်မကြော်ပါအောင်ဖြစ်သွားဗျာနော်ဟာဟာယူပါဟေးပြစ်ထိုင်ဝမ်းအော်ပါပဲနော်ငေါ့တော့လည်းရတယ်ငေါ့တော့ကြီးဟုတ်လားဟုတ်တယ်နော်မတဲတူနေပြအာယူပါပြရှင်လေးခဲ့ခဲ့လို့ဟုတ်ဝမ်းအော်ပါပဲနော်ayuwa hey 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 ဝမ်းအော်ပါပဲပတ်သက်စာပဲကြောင်းတော့မရဘူးကဒူးလေးစာပဲကသူပတ်သက်စာပဲတက်ပို့ပြီးတော့လှုပ်လှုပ်တယ်ကနော်ပွဲတော်ပွဲအဖြစ်ဒူးလေးစာပဲကဒူးလေးစာပဲနဲ့ဒူးလေးရဲ့အစဲထောက်ပုံမှာဒီပွဲတွေကဆုံးဖြတ်ပေးသွားကြာကဲပတ်တန်ဝမ်းအော်ပါနော်ယာယူပါเฮ้ยได้แล้วได้แล้วเฮ้ยได้ไปแล้วโอเคโอ้มาเว้ยโอ้มาอย่างนี้ล่ะมาอย่างนี้แล้วก็ไปไปโอ้มาอย่างนี้โอ้มาอย่างนี้ဟုတ်ပါတယ်ပဒံတကယ်စပွန်သာရမှာတော့ဗောနော်တူဝဲမှာနော်ရေတိညောက်တော့ပြုတ်ရတော့ပြီဟာဟုတ်ပါရဲ့နော်ပတန်တကယ်စပွန်နာရတာပါနော်တလောက်ကို3သိန်းကားမိပြတော့ပတန်မှာသူအဲစပွန်နာအိနေနေရွက်ခါရတာပါ1 2ပဟုတ်ကဲ့ဘုံကသူ့ကိုဒေါသရထွက်နေရတယ်ပိုက်ပေါ်ပြုတ်ကျလိုက်ဖောင်းလိုက်ဖြစ်တော့ကျွန်တော်လည်းအလဲမလေးတော့ပြင်းပြင်းဟာသူ့ကိုငါတို့တော့ဘုံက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 တူဝဲမှာနော်ပတဲ့ပတဲ့တကွာလောက်ပြတယ်ဘယ်လိုလဲဟုတ်ဝဲဖြစ်သွားပြီနော်ဘုံဝဲတချင်းမကြခဲ့ဘူးပြီပါနော်ဟုတ်ပါပါဝါတော့မိပါနော်မဟုတ်ရချင်းတွားကမဆဲတော့ချင်းဘယ်နှတော့မယ်ဆိုမသိဘူးဒီ၃ရက်ထဲမှာညချင်းဆဲရောစားပြောဟာဒူးလေးတယောက်ပဲရှိတယ်
โอ้ตู้ผุขึ้นตัวเลยเนาะฮัลโหลแม่ก็ได้แต่ไม่ได้ครับเสียจริงเสียเสียให้นะอู้ปุ๊บเจอคนเลยนะก็ประเด็นที่ว่าแค่ช่วยเอาไม่ถูกเนาะตั้งลงก่อนนะป้าตาเป็นไงสิเออผิดปกติแล้วจริงๆเนาะแต่ว่ากว่าที่รู้อ่ะอึ้งอึ้งสุดอยู่แล้วก็คักคายในนี้มาขึ้นมาเนาะได้แค่จบเฮ้ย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 โอ้ละออจูเซนตัวอีกอ่ะเนาะเอามาเลยแล้วอ๋อจูซินไว้แล้วเนาะเฮ้ยแค่จ้ะแค่จ้ะจบแล้วอ๋อแหละเนาะละออบาเนาะปริตัยอจ้ายจี้อ่ะบ่อ๋อเลยเปียดูดิแฟนวันละบ่าฟูมันไล่ว่าดาโอดูเลยอ่ะโอ้ยนะโปรแกรมช่างแย่จะวีก็ได้เด้อเนาะแล้วแต่กันนี่ล่ะไอ้เจ้าไม่มีบ่เข้าบ่ล่ะโอ้ยดูละบาเยบูดุนะเยยะนี่นะนะเตยอ่ะไม่เด็ดแล้วล่ะนี่นี่ก็โคบหมดอ่ะดูจ้าอัลวาดูละบาเนาะมองละกาดูดาเดี๋ยวๆๆๆไหนเดี๋ยวๆๆไหนไม่โอเคโอเคโหเลิศขึ้นตัวอย่าเนาะย้ายไหนบ่รู้จับปิ๊บบ่ได้เลยเมีวะเนี่ยมีวะเนี่ยไว้ละบาลุยเนี่ยป้าเลยก็ไม่รู้เฉยเนาะจังได้โดตะไหนกันลงเสร็จก่อนแล้วล่ะไป5เบเนี่ย3เบซีออกทุออกกันแล้วป่วยบาเนาะมองอยู่ท่องนะตุดิแท้วงบล็อกกิ้งอ่ะตลอดเนี่ยนะเนาะเบยเยบล็อกกิ้งอ่ะมาลงเนี่ยเตยย้ายมายามเลยไลฟ์เทมากูไม่เซ่จ้ะบาเนาะเราไลฟ์ไปบาจ่าว่าเลยมั้ยเนี่ยတင်စမ်းလည်းငါမေးရမဖြစ်ဘူးလေဘာကြီးလဲဘာမေးရလဲရာယူပါဟေး
ကောမန်းနေများဗာမေးလို့မပြောဘူးပြလက်ပိုက်ပါနော်ဟောနေဗျာနောက်ကလုံးလေးဘယ်နဲ့ဖမ်းသွားအိုး1 point ဖြစ်သွားပြီဗျာနော်1 point ဖြစ်သွားပြီနော်ဒူလေးရဲ့စာပဲတလုံးပေါက်သွားပြီဟောဦးကအပေးကြီးအမရှင်လုံးတမှတ်ပေးလိုက်ရပြီ point 1မှာနော်တော့ဝတ်ထပ်ပြီးပုံများတယ်ဟုတ်ပြောတတ်သေးဘူးကနော်ဖြစ်တယ်ဆိုတော့ဆက်လက်နေပါမယ်မပြေဘူးရောမလွတ်တော့ပါဗျာโอ้พี่ส่งตัวไปพี่อ่ะเนาะน้องส่งไปซาเบเนี่ยแหละส่งตัดลงตัวไกลเลยเนาะอารมณ์มั้ยพุงก็ไฟไนท์ไม่อยากรู้เดี๋ยวเปียเนาะพุงก็ไนท์สวยไม่อยากอยู่เปียเนาะพุงก็ไปไหนเนาะปาซาอุ้งไฟเนี่ยไนท์สวยกว่าไม่อยู่เปียအဲ့တော့မယ်ဆီးပြီးပြန်လာရနော်။ဟာ။ဟိုတရားကြီးတော့ဘယ်လိုဝင်လာလဲ။ဝင်ရောမလို့။ဒီလိုတင်ပါလေအဲ့တော့မယ်နော်။နော်နောက်ပွဲတင်နေရှိတယ်ဆိုတော့ဆက်လက်ပြီးတော့အပေးကြမှာမျိုးနော်။နောက်ပွဲဘာပွဲဖြစ်မလဲဆိုတော့ကြည့်ရအောင်မျိုး။အဲ့ကျေးဇူးတင်ပါလေနော်။